အားလုံးမင်္ဂလာပါရှင် Nas Cherry ထိုင်းဘာသာစကားအွန်လိုင်းသင်တန်းမှကြိုဆိုပါရစေ။ဒီနေ့ဆရာမပို့ချပေးမယ့်သင်ခန်းစာလေးကတော့ထိုင်းပြည်44လုံးတဲကမော်မားမှ Lolling အထိဖြစ်ပါရစေ။အားလုံးတူတူလေ့လာကြည့်အောင်နော်။မော်မားတောင်ဆောင်ပါတယ်။မားမြင်းလို့အဓိပ္ပာယ်ရပါရစေ။မော်မားယောယက်လက်တောင်ဆောင်ပါတယ်ယက်ဘလူးလို့အဓိပ္ပာယ်ရပါတယ်ယောယက်รอเรือร่าตังสาวมาเรเรือหลีลุอธิเบยยาบาเรรอเรืออะดิมาราอตันะสูเรรอเรือกูสัวแค่ลุชินราอตันะละสูรู้ยาเรเนาะรอเรือบ่เนาะรอเรือลอลิงลอลาตองซอมมาเดลิงเหมี่ยวลุอธิบายยาบาเดရှင်เหมี่ยวกะลีเนาะลิงลอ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 ลิงกอไก่ขอไข่ขอขวดคอควายคอคนคอระฆังงองูจอจานชอฉิ่งชอช้างซอโซ่ชอเชอยอหญิงดอชดาตอปะตักถอฐานทอมุนโททอผู้เฒ่านอเนนดอเด็กตอเต่าถอถุงทอทหารทอทงนอหนูบอใบไม้ปอปลาผอพึ่งฝอฝาพอพานฟอฟันพอสำเภามอม้าโยยักษ์รอเรือลอลิงလေးလာတင်ယူခဲ့ပြီးတော့ပြည်များမှာ36လုံးရှိပါပြီ။ကြန့်ရှိနေတော့ပြည်များကိုလည်းဆရာမဆက်လက်ပူချပေးသွားမှာဖြစ်ပါတယ်။အားလုံးကြိုးစားကြပါရှင်။အားလုံးကျေးဇူးတင်ပါတယ်။ခေါပခွန်ခါစဝတ်ဒီခါ